छुपड़ी बरसला मलाई की गलाई নাই নাই মরিনি বলি ফেরি কাছে দেখছোড়ি না গুনে দেখছোড়ি সে কুকুড়া বলছি এমনি কোন গাড়ি ছিয়া হচ্ছে বল কে দেখছোড়ি না উঠে দেখছো এই সাথে হ্যাঁ কথাড়ু গো কুতু করতে মতে মুগা কুটু করে তো তুই মানে আসলে দেখছোড়ি মো পাল तू माल के तो हो से ना काम कर जानी না গান্ডি আলু গোটে খস খস কিଏ কଲା ना ना तो तू काम कर जा कि मत अरे साथे हां इके मुख गोरे हुआ देख देख तो स्वामी ना करती ना ले बगा मुख का मारे हुआ करसी अरे कोटे बड़े वर्षा उठेता ना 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 तो स्वामी की देख के तीन आ का भाई तो নাতে दुखे सिनारेलू पति रे लाविता हसी दुखे स्वामी कहते कलिकता चाकरी करते मोर 3 लाख राची आगे कोलकाता जाइतली प्रति मासरे बांडल पैसा करके पठेइछि हां से पैसा रे साड़ी किने के पिंदु तो सानो 3 टाका पैसा नाही मो कोना खाई लेछि सब अरे बाड़ी के पैसा दे दले इबले 350 में अरे आपा कर दबो ए ठुलिया आगे अरे कलिका सगर में टाइम नाही कमरे सारा पिज्जा करिवे ए सरसर मेसिनी एई आउ पछाडू आडौ थला मुकुल सरसर किए करूछि ठुलिया आज्ञा आ तो सानो स्त्री की देखवा केमने डिजाइन देखवा सेटा मोर भल बुझला साथे हां सेटा मोर आबिलिरु भल आबिलर वाला सेटा टिके घर खरिता हां हां डबल मेसिनी त हां हौ टिके राजदान सफा कर देकी पळेबा करके गोड़ द गोड़ धरिबे हां अरे भाई किए त मैं माई गोड़ धरु त मते धरिया अरे जिया हां ए दुनिया अरे गोड़ बदल धर छाड़ी दिया ताको दाम का दांडा सफा करी बेकी दिबे तम पाई केते को आनीची भितरे देबी मुडिया को मारबी पड़ेगा गोड़ सफा करे सफा कर दिए
हसी कह शशि बहु हसी कह शशि बहु काहींकि तो मन होइछि उना हसी कह शशि बहु तुई मोर हृदय हरा तुई मोर प्रेम पसरा हसी कह शशि बहु काहींकि तो मन होइछि उना हसी कह शशि बहु ବୁଲିଆ ଆରେ ବୁଝେଇଲେ ବୁଝିବେନି ଗୋଡ଼ ହାତରେ ମୁଣ୍ଡିଆ ମାରିକି ଧରିକି ନେଇକି ଯାଅ କଣ କରିବା ଗୋଡ଼ ଧରିବୁ ନା ଯା ଏ ଯା ବାଡାବାଡି କରେ ସେ ଦିନ ଲାଗିଯିବ ଏଟା ରାଗିଲେ ବାଡେଇ ଦିଆ ଜୋର ଆଜ୍ଞା ପାଲେଇକି ଆମେ ରଖିଛୁ ତାଲା ଚଲେଇଛୁ 24 ବର୍ଷ ହେଲାଣି ଶାଢ଼ୀଟା ଦେଇଛି ନାଇଁ ସିଏ ବତେଇକି ବାଡୁଛି ମୁଁ ମୂଷା ଜହର ଖାଇକି ଶୋଇ ପଇଲେ ତାକୁ ଭଇକା କରିକି ରହିବ ତଥାପି ଡବଲ ଇଞ୍ଜେକ୍ସନ କରାହେଲାଣି ତ ଏଇଟା ଶାଢ଼ୀଟା ଦେଇଛି ଡବଲ ଗାଡ଼ି ଦିଆ ତୋଳା କହିଲେ କି ଜେଲକୁ ଏଇଠି ବାଡ଼ିଆ ଖାଇ ଖାଇ ପଛେ ନେଇଯିବି ନଡ଼ିଆ ଭଙ୍ଗା ଯିବିନି ବାଡ଼ା ତୁ ସ୍ନେହରେ ବାଡ଼ା ହଉ ଆଲା ମୁହିଁ ତୋର ଧରୁଛି ଗୋଡ଼ ସବୁ କଥା ମନ हसी कह शशि बहु काहींकि तो मन होइछि उना हसी कह शशि बहु मुंडिया माइली सफा सुतरा कर दिया ଏପଟେ ନମ୍ବାଳିଆଟା ତ ଦେଖି ଯାଇଛି ବୁଲି ପଇଲା କରିବୁ କି ନାହିଁ ଆଗ ଏଠି ଔଷଧ ଖା ତାପରେ ମିଶିକି ଯା କୁଆଡ଼େ ଯା କରିବୁ କି ନାହିଁ ଗାଡ଼ିଟା ଡବଲ ଇଞ୍ଜିନ ସରକାର କରିବୁ କି ନାହିଁ ତା ନଡ଼ିଆ ଭଙ୍ଗା ତଳକୁ ଗାଡ଼ି ଦେ ବଡ଼ ବଡ଼ ବଜେଇଲି ଜାଣିଛୁ ଏତିକି ବେଳୁ ବାଡ଼ଉଛୁ ମୁଁ କିଛି କହୁନି ବୋଧେ ପୁଣି ବାଉଆ ବଜେଇଲି ହଉ ଯା ପଇସା ଦେବି ମତେ କରିବି ହଉ ଚା ଯିବା ମୁଁ ପଛରେ ଓହ୍ଲେଇ ଯାଉଛି ବଡ଼ ପାସ ଦେହରେ ସେ ରାଗିଛନ୍ତି ନା ବହୁତ ତମ ଉପରେ ଏଇଟା ବଦଳି ଯାଇଛି ଇଏ କାହିଁ ମାଇଲାନି ଏଇଠି ବାଡ଼େଇଛି ତାଙ୍କର ମୋର ଫିଲ୍ମ ଦେଖିବା ଗୌତମ ହର ଦୋକାନରୁ ଥଣ୍ଡା ଦେବି ତା ବୋଉ ପକଡ଼ି ଛାଣୁଛି ନହେଲେ ଶ୍ରୀରାମ ଢାବାକୁ ହାତ ମାମୁଁ ଅଛି ଶାନ୍ତେ ହଁ ହଁ ସିଏ ତ ଗଲେ ହଁ ମୁଁ ଆଉ କାହାର ହେବି ଏ ଅପେକ୍ଷା କରି ତୁ କାର ହବ ସେ ଗୋପୀନାଥ ହବ ନା ଚିଲ ଭାଇର ହେଇଯିବ ଅଜଣିଆ କର୍ମ କଲି ନା ଗୋପିଆ ଆଉ ବାହାରକୁ ହଇତା କରି ଝୁରି ଝୁରି ଦିନ ଗଲି ନା ନା ଧରିକି ଜାଣିବ ଚିହ୍ନଟା ହେଇଯିବ ଅଛି ତାହେଲେ ମୁଁ ଓଳେଇ ଦଉଛି ହଁ ହଁ ମୋ ପାଉନାଟା ଏ ପାଉଣାଟା ଦବ ପ୍ରଭା ପୁଅ ଦବ ଆଉ କିଏ ଦବ ବଡ଼ ବେଶିନି ହଉ ତାହେଲେ ମୁଁ ଓଳେଇ ଦେଇକି ଚାଲି ଯାଉଛି ହଁ ହଁ ଏ ହାଡ଼ିଆଣି ଦଣ୍ଡ ହରକେ ପୁଣି
ବଜାଜ